န်စီကံမဲ့အထက်ကတဲမှာလင်းတိုင်းရင်သူလေးများကစိတ်နှိပ်ပြီးစဉ်းစားပြီးဖို့ဖြစ်သွားပါတယ်มาคนเดียวครับมีไฟตัดงานอยู่